ଫଗୁଣର ପୁନି ରାତି, ଏ ହୁରୁହୁରିଆ ଧୁକାଲୋ ଦୁତିକା। ତୁମେ ମୋର୍, ତୁମେ ମୋର୍, ତୁମେ ମୋର୍ ଛୁଆ ଦିନର ସଖା। ତୁମେ ଲୋ, ତୁମେ ମୋର୍ ନିଖେ ଦିନର ସଖା। ଆଗୋ ମାମୁଁ, ଇଟା କାଇଁ ମାସ୍ ଯେ ମାନେ ଫଗୁନ୍ ମାସର ହୁରହୁରିଆ ଧୁକା ବୋଲୁଛନ୍ ଗୋ? ତମକୁ ଦେଖଲା ବେଲୁ ସେ ପୁରୁଣା କଥା କେ ମନେ ପଡୁଛେ ନି କାଁ ଗୋ ମାମୁଁ? ଏ ହେଥିଲାଗି ତମକୁ ବୋଲେ ମୁଇଁ ସୁର କରିଦଉଛେ। ସତେ? ଫଗୁଣର ପୁନି ରାତି, ହୁରହୁରିଆ ଧୁକା। ଫଗୁଣର ପୁନି ରାତି, ହୁରହୁରିଆ ଧୁକା। ହେ ଥୁପେ ଦିନର ସଖା। ସେ ମକର। ବାବା। ତାପରେ କେନ୍ତା ହେଇଛେ ଜାନିଛ? କେନ୍ତା ହେଇଛେ? ଆର୍ ସରଗି ଫୁଲର ବାସ୍ନା ତେଲ ତଲି ପଡୁଛେ ଗାଲ ମକର, ତଲି ପଡୁଛେ ଗାଲ। ପୂର୍ବ କାଳିଆ କାଳିଆ କଠିଆ ପିନ୍ଧୁଛେ ପଗଲା ମାଲ। ସରଗି ଫୁଲର ବାସ୍ନା ତେଲ ତଲି ପଡୁଛେ ଗାଲ ମକର, ତଲି ପଡୁଛେ ଗାଲ। ପୂର୍ବ କାଳିଆ କାଳିଆ କଠିଆ ପିନ୍ଧୁଛେ ପଗଲା ମାଲ। ଆର୍ ଧାନ ବାହାକେ ଖବଲା ମାରି ଝଟକେ ସିନ୍ଦୁର ଟିକା। ଝଟ କରୁଛେ। ଆର୍ ଧାନ ବାହାକେ ଖବଲା ମାରି ଝଟକେ ସିନ୍ଦୁର ଟିକା। ଦେ, ଛାଡ଼ି ଦେ। ତୁମେ ମୋର୍, ତୁମେ ମୋର୍ ଛୁଆ ଦିନର ସଖା। ମକର ଲୋ, ତୁମେ ମୋର୍ ଟିକି ଦିନ, ହେ ଦିନର ସଖା। ସେ ମାମୁଁ ଗୋ, ହୋ। ଇ ତମର ମନଟା କେନେ ଅଛେ ବୋଲୁଛେ? ହେ ପିଲା, ହଁ। ଆଜି ପୁରା ତମେ ବେଶୀ ଛନକି ଯାଉଛ। ମାମୁଁ ଟିକେ, ମାମୁଁ ଆଜି ଉସତରେ ଅଛନ୍। ଛେ ମକର, ଚା ହେଲା ର, ହେଲା ର। ଏ, ସତ୍ କରି କୁହ ଭାଇ, କାଲେ ନାଇଁ କି ଯୁଗେ ନାଇଁ। ଏତ୍କି ନିଶା ରାତି କାହିଁ ଆସିଛ ବୋଲୁଛେ? ଏତେ ହରବରଉଛ, କାଁ ହେଲା ଯେଲା? ଏ ମକର। ମାମୁଁ। ତମେ ତ ଜାଣିଛ, ହଁ। ଶାଶୁ ନନ୍ଦର ଘରର କଥା। ହେ, ହେ। ଏ, ହେନ୍ତା ଥିବି ମୋର୍ ପତି ମୋର୍ ଘରେ ନାଇଁ ନ। ନନ୍ଦ ଭାଉଜ ଏକଲା ଅଛୁ। ହେ, ହେ। ମୋର୍ ଛାତି ପୁରା ଧକ୍ କରୁଛି। ବା, ତୁମର ନନ୍ଦ ଗଲା ଅଛନ୍? ଏ ମା, ମାମୁଁ ତ କହୁଥିଲେ ତାଙ୍କର ନନ୍ଦ ସିଡ଼ି ଡାଙ୍ଗ ଛାଟ ହେଇଗଲା। ଏ, ହେନ୍ତା ଅସୁଆ କଥା ମାନେ ନାଇଁ କୁହ। ମୋର୍ ଗୁଟେ ବୋଲି ନନ୍ଦ, ମୋର୍ ଗେହ୍ଲି ନନ୍ଦ, ମୋର୍ ସୁନ୍ଦରୀ ନନ୍ଦ, କେଡ଼େ ଲାଡ଼େ ଗଲେ ଶୋଇ ପଡ଼ିଛନ୍। ସତ୍ କରି କୁହ। ଏ, ମାମୁଁ ତ କହୁଥିଲେ ଡେଲି ଝାଡ଼ା ହଉଛନ୍ ବୋଲି, ଆର୍ ସୁନା ନନ୍ଦ କେନ୍ତା କହେସନ୍, ଦେଖ ତ। ମାମୁଁ ସାଙ୍ଗ ଦେଇଥିଲ କି ନାଇଁ ତୁମେ? ଆର୍ ମାନେ କେତେ ଠକୁଛନ୍ ଦେଖ ତ ଆଜିକାଲି। ଏ ମକର, ଚା ହେଲା ନ, ହେଲା ନ। ତମେ ସତ୍ କରି କୁହ ତ, କାହିଁ ଆସିଛ? ଏତେ ଖୁସି ହେଇଯାଉଛ? କିଛି ନାଇଁ, କେତେ ଖୁସିର ଖବରଟା ଆନିଛେ। ଖୁସିର ଖବର? ହଏ। ଏ ମା, ସତେ? ହଁ, ହଁ। ହେନ୍ତା ହେଲେ ମତେ ଏକଲା କରି କୁହ ଭେ। ଯଦି ଆମର ନନୀ ଜାନି ପାରବେ, ହଁ। ବଡ଼ା ରିସ୍ମି ହେବେ। ତୁମର ବାରଣ୍ଡାକେ ଆସ୍ତ ବେଲେ ପୁରା ବନେ ହେଇତା ଯେ କହିଦେମି। ହାୟ। ମକର ଲୋ। ମକଲି ଲୋ। ଏ ଟିକେ ନାଇଁ ଧକ ଧକାବ। ଛି, ଛି। ଏ ମକର, ହଁ। ଏନ୍ତା ଗୁନ୍ଦଲା ଗୁପା ନାଇଁ କରି କରି ମତେ ସିଧା ସିଧା କୁହ। କହିଦେମି। ମକର ଲୋ। ମକଲି ଲୋ। ଆଗ ଦୁତିକା ବଇଲେ ଶୁଣଲ ସହି। ଆରେ ଗୁପା ସୁତ ସଙ୍ଗେ ବିହରିବୁ ରଙ୍ଗେ ମକର ରାଧିକେ। ମକର ପୂର୍ବ ଭାଗ୍ୟ ତୋର ଥିଲା ଲୋ ରାଧିକେ। ଇମା ରାଧିକା ପଇଲେ ବୈକି ହେଲୁ। ଏ ପାପ ଚରିତ୍ର କାହୁଁ ଶିଖିଲୁ? ଶ୍ରୀକୃଷ୍ଣ ଅଟନ୍ତି ବାଣ୍ଡେ ଭଣଜା। ସେ କାହ୍ନୁ ଅଟନ୍ତି ବାଣ୍ଡେ ଭଣଜା। ତାଙ୍କର ନାଁ କହୁନ ପଇଲ ଯା ଯେ ଆଡ଼େ ବିଟପି। ଆ ନ ଜାଣି କାଲିଆ କହିଥିବେ ଓ ବାବା, ଆ ନ ଜାଣି ସେ ପିଲା ମୋର କହିଥିବେ ଓ ବାବା। ମକର ଲୋ, ମନେ ନା କରୁ ବିଧାନ। ମାମୁଁ ଗୋ, ଯେହେତୁ ମୋର୍ ମକର ଏତେ ଦିନ ପରେ ଆସିଛେ, ନିଶ୍ଚୟ କେନ୍ ଭଲ ମନ୍ଦ ଦୁଃଖର ସୁଖର କହିବେ ରେ ବୋଲୁଛେ। ଆର୍ ସିଧା ବାରଣ୍ଡାରୁ ନେଇକରି ମୋର୍ ଗଜଦନ୍ତ ପଲଙ୍କରେ ବସଉଛେ। ଆଗ ମୁଇଁ କାଇଁ କହିଲି? କାଁ କରୁଛନ୍ ଜାଣିଛ ପିଲା? ତୁମର ଗୁଟେ ବୋଲି ଭଞ୍ଜା, ଆର୍ ସେ ପିଲାକେ ଜର ହଉଛେ, ଚାଲ ରାନ୍ଧି ବାଢ଼ିକି ଦେବ ଯେ ଭାତ ଶାଗ ଭଜା, କାଁ କଥା କହୁଛେ? ସେ ଟିକେ ପିଲା, ସେ ସୁରୁ ପିଲା ପରେ ମତେ ଭଲ ପାଉଛନ୍ ଯେ ବହୁତ ଦୂରେ ଆଇଛନ୍ କହି। ଏ ମକର, କେନ୍ ଲାଡ଼େ କେନେ କହୁନ୍ କହୁନ୍ ପିଲାଟି, ଛୁଆଟି, କେନ୍ ମଜାକରେ କହିକଲେ ଦେଇଥିବେ ଯେ ମୋ ରାଧା ମାଇକେ ମୁଇଁ ଭଲ ପାଇସି ବୋଲି। ହେଲେ ତମେ ତ ଗୁଟେ ବିବାହିତା ନାରୀ, ତମେ ତ ସବୁ ଜାନୁଛ। ହେ ପିଲା କଥାକେ ମାନିକରି କେନ୍ତା କରି ଏତ୍କି କଥାଟେ କହୁଛ? ହେନ୍ତା ଭଲ ପାଆ ନାଇଁ ଲୋ ମକର। ଏନ୍ତା କଥା ଭଲ ନୁହେଁସେ। କେନ୍ତା କଥା ଭଲ? ଜାନଲେ ମତେ କାଁ ବୋଲବେ? କାଁ ବୋଲବେ? ଦେଖ ରେ, ସେ ରାଧା ଗୁଟେ ଦୁଜରଣୀଟା, ଗୁଟେ ଅସତୀଟା, ଗୁଟେ କପଟୀଟା। ଇ କଥା କାଣା ତମକେ ଶୁନିକରି ବଢ଼ିଆ ଲାଗବା? କିଏ କହେବା କହୁ ତ ଭାଇ ମୋର୍ ଆଗରେ? ନାଇଁ, କିଏ କହେବା? କଥା ଭଲ ନୁହେଁସେ। ଆର୍ ଯା ଯା ରେ ଦୂତୀ କହୁ ଅନୀତି ରେ, ଇ ମୁହେଁ ତୋର ସରମ ନାଇଁ। ଆଗୋ ମାମା। ଆର୍ ପର ପିରତି କେଡ଼େ ଅନୀତି, ଏ ମୋର୍ ଲମ୍ପଟି ଦୂତୀ ଲୋ ତୁଇ ଜାଣିବୁ କାହିଁ? ବାବୁ ଢାପି ହେଇଯାଇଛେ। ଏ ମୋର୍ କଥାକେ ଟିକେ ମନ ଧ୍ୟାନ ଦେଇକରି ଶୁନ। ଶୁନୁଛେ। ଆର୍ ଯା ଯା ରେ ଦୂତୀ କହୁ ଅନୀତି ରେ, ମୁହେଁ ତୋର ସରମ ନାଇଁ। ଦେଖୁଛ ଗୋ ମାମୁଁ, କାଁ କରି ବିଧେ ଦେ ଭଲିଆ ନାଇଁ ଲାଗବା? ମା, କାଁ ହେଲି ଗୋ ପିଲା? ଏ ମକର, ଆର୍ ଯା ଯା ରେ ଦୂତୀ କହୁ ଅନୀତି ରେ, ମୁହେଁ ତୋର ସରମ ନାଇଁ। ଆର୍ ପର ପିରତି କେଡ଼େ ଅନୀତି ଲମ୍ପଟି, ଏ ମୋର୍ କଟପି, ଏ ମୋର୍ ବିଟପି ଦୂତୀ ଲୋ ତୁଇ ଜାଣିବୁ କାହିଁ? ଏ ମକର। ଓୱା। ଆର୍ ପତି ହିଁ ଇଷ୍ଟ, ପତି ବୈକୁଣ୍ଠ, ପତି ଭାଗ୍ୟ ବିଧାତା। ଆର୍ ପତି ହିଁ ଧର୍ମ, ପତି ହିଁ ଛେ ମାମୁଁ ଗୋ, ହଁ। ନିଶ୍ଚୟ ଗାଇଦେମା ଭାଇକର ପସନ୍ଦର ଗୀତକେ ନାଇଁ କାଁ? ହଁ, ହଁ। ଭାଇ ଜଣେ ଆସିକରି ମୋର ମଗର କିଛି ମୁଦ୍ରା ଅର୍ପଣ କରିଛନ୍। ଏନ୍ତା ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ ହେଇ ରହୁ, ବୋଲ ଆନନ୍ଦେ କବା। ହରି ବୋଲ। ଏ ମକର। ଆର୍ ପତି ହିଁ ଭକ୍ତି, ପତି ଶକତି ଲୋ, ପତି ଭାଗ୍ୟ ବିଧାତା। ପତି ହିଁ ଇଷ୍ଟ, ପତି ବୈକୁଣ୍ଠ ମା, ପତି ଧର୍ମ ଦେବତା। ବା ପତି ଧର୍ମର ଦେବତା। ପତିଶ୍ୱର। ଏ ମକ୍ର। ହେନ୍ତା ଦେବତାକେ ଆମେ ଇନ୍ତା କରି। କେନ୍ତା କରସ, କେନ୍ତା କରସ? ହେନ୍ତା ଦେବତାକେ। ତମେ ଯେତେ ଜାଣିଛ। ଏ ମକ୍ର, ଆର୍ ପତି ହିଁ ଭକ୍ତି, ପତି ଶକ୍ତିର, ପତି ଭାଗ୍ୟ ବିଧାତା। ପତି ହିଁ ଇଷ୍ଟ, ପତି ବୈକୁଣ୍ଠ ମହାପତି ଧର୍ମ ଦେବତା। ଆରେ ତୁ ଅନ୍ୟଥା ହେଲେ ଦୁତି କାଲ ନାରୀ ଜନ୍ମ ବୃଥା ହୋଇ। ଆର୍ ପର ପିରତି କେଡ଼େ ଅରୀତି ମୋର୍ କପଟି, ଏ ମୋର୍ ଲମ୍ପଟି, ଏ ମୋର୍ ଦୁଚାରୀ ଦୁତି ଦୋହତି ଜାଣିବୁ କାହିଁ? ଏ ମକ୍ର। ଆର୍ ଯେତେ ବି ଧନ କଲେ ଅର୍ଜନରେ ଗୃହେ ତ ରହେ ନାଇଁ। ଆର୍ ପର ପିରତି କେଡ଼େ ଅରୀତି ମୋର୍ କପଟି, ଏ ମୋର୍ ଲମ୍ପଟି, ଏ ମୋର୍ ଦୁଚାରୀ ଦୁତି ଦୋହତି ଜାଣିବୁ କାହିଁ? ଆଗୋ ମାମୁ, ଯଦି ହେନ୍ତା ବିଟପି କାମ କରୁଥିବ, ହଁ। ଯେତ୍କି ଧନ କରୁଥିବ ସବୁ ଡୁଲିରେ ଭରି ହଉଥିବା। ଆର୍ ସତୀ ଯେତ୍କି ହେଇଥିବ ସବୁ ଭୁର୍ ଭୁର୍ ଉଡ଼ିଯିବା ପିଲା, ଏମାନେ ମିଥ୍ୟା କହୁଛନ୍। ତମେ ଗୁଟେ ବିବାହିତା ନାରୀ ହେଇକରି କେନ୍ତା କରି ଏନ୍ତା କଥା କହି ପାରୁଛ ବୋଲୁଛେ? ମତେ ତ ଯାହା ଲାଗୁଛି, ଆମର ନାରୀ ମାନଙ୍କର ଲାଗି ତମେ ଗୁଟେ କଲଙ୍କିନୀ କାମ ବୋଲୁଛେ। ମୁଇଁ ଶୁଭ। ଆର୍ ଯେତେ ବି ଧନ କଲେ ଅର୍ଜନରେ ଗୃହେ ତ ରହେ ନାଇଁ। ଆର୍ ପର ପିରତି କେଡ଼େ ଅରୀତି ମୋର୍ କପଟି, ହେ ମୋର୍ ଲମ୍ପଟି, ହେ ମୋର୍ ଦୁଚାରୀ ଦୁତି ଦୋହତି ଜାଣିବୁ କାହିଁ? ଏ ମକ୍ର, ହେଲାର, ହେଲାର। ଆର୍ ଏନ୍ତା କଥା କହିକରି ମୋର୍ ସତୀତ୍ୱକେ ନଷ୍ଟ ନାଇଁ କର। ଏ, ଯେନ୍ ପଟେ ଆସିଛ, ହେ ବାଟେ ବାଟେ ଫିରି ଯାଅ। ମାମୁ, ବୋଲେ କେନ୍ତା କରି ବୁଝାମା ଇତାକୁ ବୋଲୁଛେଁ ପିଲା? ଏ? ପତି ବସ୍ ଲାଗିଛେ। ପତି ବସ୍ ଲାଗିଛେ? 5 ଟଙ୍କିଆ ବସ୍ ଲାଗିଛେ କାଁ ବୋଲୁଥିଲି ଗୋ? ଯେ ମକର ଲୋ। ଓ କଲି ଲୋ। ଘରେ ଯାଉଁ, କାଁ ହେଲା ଯେ ଏନ୍ତା ହଉଛ ଲୋ? ବିଲକୁଲ, ବିଲକୁଲ ନାଇଁ ଯାମି। ଏ ମା, ସେ ପିଲା ମରିଯିବା ଯେ। ଗୁଟେ ବିବାହିତା ନାରୀ, ଫେର୍ କେନ୍ତା ଏନ୍ତା କଥା କହୁଛ ବୋଲୁଛେ? ଯେ ହେନ୍ତା ନାଇଁ କହେବା, ପିଲାକେ ଜର୍ ହଉଛେ, ଆର୍ ସେ ତାକର୍ ମାମୁଁ ନେଇଯେନ୍ ଆନିଛନ୍ ଦହି ମିଲିକିରି, ଦହି ଟିକେ ଧରିକିରି ଯିବ ବୋଇଲେ, ପୁରା ସୋର ସୋର ଭାତ ସୁଆତା। ଦେଖୁଛ ଗୋ ମାମୁଁ, କାଣା, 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 ଆର୍ ଥରେ କୁହ ତ। ଇ ସେ ପିଲା ଇ ତାକର୍ ବୋଲି ଝୁରି ଝୁରି ମରିଗଲେନ। ତୁମେ କେଡ଼େ ସୁନ୍ଦରୀ ହେଇଛ ରେ? ଏଁ? ନାଇଁ, ନାଇଁ, ମୁଇଁ ସୁନ୍ଦର ଅଛେ ବୋଲି କହିଲି। ତମକୁ କିଏ ଗଢ଼ିଥିଲା? ନାଇଁ, ନାଇଁ, ମୁଇଁ ସୁନ୍ଦର ଅଛେ ବୋଲି କହିଲି। ଆଗୋ ମାମୁଁ, ଇ ତାକୁ ଏତ୍କି ସୁନ୍ଦର କିଏ ଗଢ଼ିଥିଲା? ମାମୁଁ ଗୋ, ଇ ମାଇଝିଟା ବଢ଼ି ହେନ୍କା ବୋଲୁଛେ। ଏଁ? ତମକୁ ଏତ୍କି ସୁନ୍ଦରୀ କିଏ କରିଥିଲା ଯେ କହ ତ? ଇ ମୋର୍ ଯବାନୀକେ ଦେଖି ଭଲ ପାଇଛ। ହେ, ତୁମର ଇ ଯବାନାକେ ଦେଖି, ଇ ତୁମର ଲାଲି ଲାଲି ଓଠକେ ଦେଖି, ଇ ତୁମର ସୁନ୍ଦରୀ ସୁନ୍ଦରୀ ମୁହଁକେ ଦେଖି ସେ ପିଲା ଏନ୍ତା ହଉଛନ୍। ଦେଖୁଛ ଗୋ ମାମୁଁ, ହେ ପିଲାକେ ଯେ ମୁଇଁ କେତେ ଭଲ ପାଇଥିଲି ଛୁଆ ଦିନୁ ଜାନିଛ। ହେ। ଆର୍ ଦୁତି ସଜନୀ ମୋର୍ ଗେହ୍ନେଇ ରାନୀ। ହେ। ଆର୍ ଦୁତି ସଜନୀ ମୋର୍ ଗେହ୍ନେଇ ରାନୀ। ଆଜି ଲାଗୁଛେ ଗା ମତେ ପିତା, ସତେ ଲାଗୁଛେ ଗୋ ଆଜି ପିତା। ସେ କଲଖାନୁ ଯଦି ଭଲ ପାଇଥିଲେ, ମୋର୍ ଦେଖି କରି ଗୁରା ମୁହଁଟା। ହେ, ଇ ଗୁରା ସେ କଲଖାନୁ ଯଦି ଭଲ ପାଇଥିଲେ ମତେ, ଦେଖି କରି ଗୁରା ମୁହଁଟା। ମୁହଁଟା। ଦେଖୁଛ ଗୋ ମାମୁଁ, ଇମାନେ ସତେ ବାଉରି ହେଇଗଲେନ କାଁ ବୋଲୁଛେ। ଆର୍ ଦୁତି ସଜନୀ ମୋର୍ ଗେହ୍ନେଇ ରାନୀ। ଆର୍ ଦୁତି ସଜନୀ ମୋର୍ ଗେହ୍ନେଇ ରାନୀ, ଖାଇଦେମି ମୁଇଁ ମହରା, ଆଜି ଖାଇଦେମି ଗା ମହରା। ହେ ପିଲା। ବୋଲୁଛେଁ। ହେ କଲା କାହ୍ନୁ ଯଦି ଭଲ ପାଇଥିଲେ, ଦେଖିକରି ଗୁରା ମୁହଁ ଚାଏ। ହେ କଲା କାହ୍ନୁ ଯଦି ମତେ ଭଲ ପାଇଥିଲେ, ଦେଖିକରି ଗୁରା ମୁହଁ ଚାଏ। ଏ ମକର। ଓଏ। ତମକୁ ଯଦି ପ୍ରକୃତରେ କଲା କାହ୍ନୁ କହି ପଠେଇଛନ୍, ହଁ, ହଁ। ହେନ୍ତା ହେଲେ ଜର୍ ସେ ପିଲାକେ କହିଦବ ଯେ 50ଟା ତାଲା ପକେଇଛୁ ଛଅଟା ବଖରାରେ। ଆର୍ କେନ୍ତା କରି ଆସବେ ଯେ? ସେ ପିଲା ନିଜେ ଚାବି ଧରିକରି ଆସବେ ନି କି? ଆଗୋ ମାମୁ, ଏ ପିଲା, ତୁମର ବି ଛଅଟା ବଖରାରେ 50ଟା ତାଲା ଲଗେଇ ଦେଇଛ ମୋର ମାଇଁ ଲାଗି? ଏ ମା, ଆମର ଛଅଟା ବଖରା ନାଇଁ ନ ପୁତା, ଚାରଟା ବଖରାରେ ଯୁଡ଼େ ତାଲା ପକେଇଛୁ। ଚାରଟା ବଖରା ଯୁଡ଼େ। ମା ଚନ୍ଦରସେନା ବଲ ଦଉଛନ୍ ଆର୍ ଦେଖଲା ବେଲକେ 50ଟା ତାଲାଟା ପଡୁଛି। 50 ତାଲା। 50 ତାଲା। ମାଇଁ ବୁଢ଼ା ତମକୁ ଏନ୍ତା କିଛି? ତମେ ସିଧା ଯତ ହେ ପିଲାକେ କହିଦବ। ବାବୁ ଗୋ। ଆଗୋ ମାମୁ। ତମର ମାଇଁ ପରି ଛଅଟା ବଖରାରେ 50ଟା ତାଲା ପକେଇଛନ୍। ତୁମର ଛଅଟା ବଖରାରେ 50ଟା ତାଲା ପକେଇଛ ବୋଲେ କାଏଁ କାଏଁ ତାଲା ଯେ ଟିକେ କହିଦେ ପିଲା, ସେ ଚାବି ଧରିକିରି ଆଇବେ। ମୋର କଥାକେ ଶୁନଲେ ତ କହେମି। ହଏ, କହ। କହେବ ଯେ, ବାବୁ ଗୋ, ତମର ମାଇଁ ପରି ଛଅଟା ବଖରାରେ 50ଟା ତାଲା ପକେଇଛନ୍। ହଁ। ଆର୍ କେନ୍ତା କରି ଯିବ ଯେ? ତମେ ପରି ନିଜେ ଯଅ, ତମର ମାଇଁ କହି ପଠେଇଛନ୍ ବୋଲବ। ହଏ, ହଏ। ହେଲେ ସେ ତୁମର ସେଟା? କେନ୍ଟା? ସେ ତୁମର ତାଲା ନାଁଟା? ଇମା, ଇ ତାଲା ନାଁ ଫେର୍ ଥିସି? ଏ ମା, ସାଇଜ୍ କହିଦିଅ। ହଗୋ, ଏଡ଼ଗି, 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 ଏଡ଼ଗିଟେ ଲାଗିଛେ ଯେ ହେନ୍ତା ହିସାବରେ ପିଲା ଚାବି ଧରିକି ଆଇବେ। ଓ, ଓ। ହେନ୍ତା ହେଲେ ଗୁଟେ ଗୁଟେ କିନା ବୁଝେଇ ଦେଉଛେଁ। ବୁଝେଇ ଦିଅ। ମନ ଧ୍ୟାନ ଦେଇକରି ଶୁନଥ, ଆର୍ ବାବୁକେ ଯାଇକରି କହେବ। ହଏ, ହଏ। ମକର ଲୋ। ଓ, ଓ। ବାବୁକେ କହେବ ରେ। ହଏ। ପିଲାକେ କହେବ ଲୋ। କାହ୍ନୁକେ କହେବ ରେ, ସେ ଯେବେ ରସିଆ ପିଲା। ହଏ। କହେବ କୃଷ୍ଣଙ୍କୁ ଆସିବେ କୁଞ୍ଜକୁ, କୁଞ୍ଜ ମୋର ପଡ଼ିଛି ତାଲା। ହେ ମକର। କହେବ କୃଷ୍ଣଙ୍କୁ ଆସିବେ କୁଞ୍ଜକୁ, କୁଞ୍ଜ ମୋର ପଡ଼ିଛି ତାଲା। ବାବୁକେ, କାହ୍ନୁକେ, ପିଲାକେ, ରଚକେ, ତୁପେକେ କହେବ ରେ, ସେ ଯେବେ ରସିଆ ପିଲା। ଏ ମକର। ପ୍ରଥମ ଦ୍ୱାରରେ ଚାରି ତାଲା ପଡ଼ିବା, ଆନ୍ତେ ଲାଗିଛି କବାଟ। ଦ୍ୱିତୀୟରେ ଛଅ ତାଲା ଯେ ଲାଗିଛି ଲୋ, ଯିବା ପାଇଁ ନାହିଁ ବାଟ। ତୃତୀୟ ଦ୍ୱାରରେ ଲାଗିଛି ଆଣ୍ଟରା, ତୃତୀୟ ଦ୍ୱାରରେ ଲାଗିଛି ଆଣ୍ଟରା, କହିବ ସାତଟି ତାଲା। ବାବୁକେ, କାହ୍ନୁକେ, ପିଲାକେ କହେବ ଲୋ, ସେ ଯେବେ ରସିଆ ପିଲା। ଏ ମକର। ଏନ୍ତା ଏନ୍ତା କରି ତୃତୀୟ ଦ୍ୱାର ଗଲା। ହଁ, ହଁ। ତାପରେ କାଣା ହେବା? କାଣା ହେବା? ଚତୁର୍ଥେ ଲାଗିଛି ଦ୍ୱାଦଶଟି ତାଲା ଲୋ, ଅଛି ଦ୍ୱାଦଶ କବାଟ। ପଞ୍ଚମରେ 16 ତାଲା ଯେ ଲାଗିଛି ମା, ଅଛି 16 ଗୋଟି ବାଟ। ଛଡ଼ ଦ୍ୱାର ଜାଣ ସେ ବଡ଼ ନିଗମ, ଛଡ଼ ଦ୍ୱାର ଜାଣ ସେ ବଡ଼ ନିଗମ, ଲାଗିଅଛି ଦୁଇ ତାଲା। 50ଟା ତାଲା ଲାଗିଛେ। ହାୟ, ହାୟ। ଇ 50ଟା ତାଲାକେ ଯଦି କଲା କଲା ଖୁଲି କରି ଆସବି, ହଁ, ହଁ। ମୁଇଁ କେନ୍ତା କରିଥିମି ଜାନିଛ? କେନ୍ତା କି ଥିବ? ଏମନ୍ତ କୁଞ୍ଜରେ ରହି ଜାଗ୍ରତରେ ମୁଇଁ ସଜାଇଥିବି ପଲଙ୍କ। ଆଗୋ ମାମୁ, ଏଟା କାଇଁ ମାନେ କାଁ ବୋଲୁଥିଲେ କୁହ ତ? କାଁ ବୋଇଲେ? ମୁଲ୍ହେ ନାଇଁ ଯାଉଁ ସେ ପିଲାକେ ବାହୁନୁଛୁ ବୋଲୁଥିଲେ। ଏଟା ପୁରା ପଲଙ୍କ। ଯଦି 50ଟା ତାଲାକେ ଖୁଲି କରି ଆସବି, କାଁ କରି ଆସିକରି ବାର ଦୁଆରେ ଠିଆ ହେଇଥିବେ ବୋଲିକରି ମୁଇଁ ପଲଙ୍କଟା ଖାଲି କରିଦେଇଥିମି ବୋଲୁଛେ। ଗଦି ପକେଇକିନି ପଲଙ୍କ। ଏ ମକର, ଏମନ୍ତ କୁଞ୍ଜରେ ରହି ଜାଗ୍ରତରେ ମୁଇଁ ସଜାଇଥିବି ପଲଙ୍କ। ତାଲା ମାନ ଭିଡ଼ି ଆସିବେ ଶିହରି ଲୋ, ମୋର୍ ସାଙ୍ଗେ ହୋଇବେ ଭେଟ। ଯାଅ ଲୋ ମକର ଦେବ ଏ ଖବର, ଯାଅ ଲୋ ମକର ଦେବ ଏ ଖବର, କହିବି ପିଞ୍ଜରା ପିଲା। କାହିଁକି ପିଲାକେ କହିବ ଯିବେ ନଦିଆ ପିଲା। ସତେ? ଏ ମକର। ବାବା। ହେନ୍ତା ଜନମ ହେ, ସେ କାହ୍ନୁକେ କହିଦେବ ଯେ ପିଲା ନିଜେ ଆସବେ ନି ଗୋ ମାମୁ। ହଁ, ହଁ। ଯେ ବାବୁ ଆଇଲେ ଦେବ? କାଣା? ଦହି, ମହି। ଏ, ତମେ ପହିଲା ପିଲାକେ କହିଦେବ ଯ ତ। ହେନ୍ତା କାଏଁ, ମାମୁ? ହଁ। ଦେମୁ ବଏଲେ ଗୋ। ହଁ, ମା, ଦେ। ଯିମା? ମା, ଚାଲ୍ ଯିମା। ଯେତେ ବୁଝାଲି ନାଇଁ ବଏଲେ। ଧରିକିରି ଚାଲେ ତୁମର ଦହି ମହି ବଏଲି ଯେ ନାଇଁ ବଏଲେ, ଆଇଲେ ଖୁଆମୁ ବୋଲିଛନ୍ ଦେଖ ତ ଯେ। ମକର ଲୋ। ମକଲି ଲୋ। ହେଲେ ପିଲାକେ ଆଇଲେ କୁଲେ ବସେଇକିରି ଭଲସେ ଦହି ମହି ଟିକେ ଖୁଆଇଦେବ। ଏତେ ଚାଖି କାଁ କରି ହେଉଛ ବୋଲୁଛେ? ତମେ ତ ସିଧା ଯାଇକରି ବାବୁକେ କହିଦେବ ଯେ, ହେ ପିଲା ନିଜେ ଆସବେ ନି ଗୋ ମାମୁ। ହେନ୍ତା। ତାପରେ ଆମକୁ ଦିବା ଆମେ ଦେଖମୁ। ମକର ଲୋ। ମକଲି ଲୋ। ଆଗ ଦୁତିକା ବଇଲେ ଯାଉଛି ମୁଇଁ। ଆର୍ ମୋବାଇଲ ସଜନୀ ମାନିଲ ନାଇଁ, ମାନିଲ ନାଇଁ, ମାନିଲ ନାଇଁ। ଶୁଣି ରାଧିକା ନ ଦେଲେ ଉତ୍ତର, ଶୁଣି ରାଧିକା ନ ଦେଲେ ଉତ୍ତର, ଗଲା ବେଲା ତ ମରୁଟ କର ମା କିଛି ମଗୁଲା। ମୋର୍ ଅଟା ଉଠୁ ନାଇଁ ବାବୁ। ଏ ମାତୁ ନେ, ପାରତୁ ନେ, ପାରତୁ ନେ। ଆଗୋ ଦିଦି, ତମେ କାଁ ହେଲ ମୋର ଶୁନେ? ମୁଇଁ କେତେ ବଡ଼ ଖାଇ ପଡ଼ିଛେ ବାବୁ ଗୋ। ହେଇଯିବା। ଯେ ହେ ତମେ ଯେତେ ମାଡ଼ ଖାଇଛ, ହେଟା ମତେ ସବୁ ଚଉଛେ ଗୋ ଦିଦି। କେତେ ଚିହ୍ନା ବନା ରହିଛେ ବାବୁ ଗୋ। ଏ ତ ରେ ଦିଲୀପ, କେନ୍ ଆଡ଼େ ମୋର ଚିହ୍ନା ଅଛେ। ଏ ବା, ଚିହ୍ନା ନାଇଁ କହ, ଫୁଲା ପଡ଼ିଛେ। ବାବୁ ଗୋ। ଉଠ, ଉଠ ମୋର ସୁନା, ଉଠ। ମୋର ଅଟା ନାଇଁ ଉଠବା ଗୋ ପିଲା। ଏ ମା, ଅପରେସନ କରବି। ଦେଖ ତ, ଫର୍ଚା ମୋ ଡିସପ୍ଲେ ଚଡ଼କି ଯାଇଛେ। ଏ ବା, ଉଠ ତ, ଉଠ, ଉଠ, ଉଠ। ଏ ମା, 30 ଟଙ୍କାର ଡିସପ୍ଲେ ମିଲଲାନ, ଚିହ୍ନା। ଇ ଗୁଜା ପଇସା ଲାଗି ଏନ୍ତା ହେଲି, ବୁଢ଼ା ବୁଢ଼ୀ ଲୋକଟା। ଦେଖ ତ, ମୋର ଅଟା ପିଠି କେନ୍ତା ଫାଟି ଯାଇଛେ। ମୁଇଁ କେତେବେଲେ କଲି? ମୁଇଁ କେତେବେଲେ? ଆଗେ ଆଗେ ଚାଲ ବୋଇଲ, ପଛେ ପଛେ ଗଲ ଯେ ମୁଇଁ ଏନ୍ତା ମାଡ଼ ଖାଇଛେ ପରେ ଗୋ ପିଲା। ଆଗୋ ଦିଦି, ଇ ବା ତମକୁ ଏନ୍ତା କରି ମାର ଦେଇଛନ୍? ଦେଖ ତ କେନ୍ତା ଚିହ୍ନା ବନା ଫର୍ଚା ରହି ଯାଇଛେ ସବୁଆଡ଼େ ଯେ। ଏ ମା, ମୁଇଁ କେତେ ବ୍ୟବହାର ଦେଇକିରି ବଟେଇଥିବେ ବୋଲୁଛେ ଗୋ ମୋର ସୁନା। ଆଗୋ ଦିଦି। ପାଗଲି ଧରା ଲାଗି ଏନ୍ତା ହେଲା। ହେଲା କି ମୋର ରାଧା ମାଇକେ ଆନିଦେଲ କାଁ ବୋଲୁଛେ? ଦେଖୁଛ, ଦେଖୁଛ? ଆଁ? ଦେଖ ଗୋ, ବବା ଦେଖୁଛ? କେତେ ମାଡ଼ ଖାଇଲ, କେନ୍ତା କରି ପିଟଲେ, କେନ୍ତା କରି ଆଇଲ ବୋଲି କେନ୍ତା ନାଇଁ ପଚରାବ, ମୋର୍ ରାଧାକେ ଆନି ଦେଇଛ, ଦେଇଛେଁ। ଆଗେ ଦିଦି। ଖାଇବା ପିଇବାକେ ଭଲ୍ ଦେଇଥିବେ, ମାନ୍ତା ଦେଇଥିବେ, ରଜା ଘରର୍ ଝି, କାଣା ଅସୁବିଧା? ଏ ବୁଆ, ଦେଖୁଛ କି ଗୋଟେ ବି ଗୁଟେ ଗଠେଇ ଆଇଛେ। କେନ୍ତା କେଁ? ହଏ। କାଁ ବୋଇଲେ ଗୋ ମୋର୍ ସୁନା? ଯେ ବାବୁ ଗୋ, ତାଙ୍କୁ ନାଇଁ ବୋଇଲେ ତୁମର ମାଇ। ନାଇଁ ବୋଇଲେ? ତାଙ୍କୁ ନାଇଁ ବୋଇଲେ ତୁମର ମାଇ ଗୋ ସୁନା। ତମେ ହେନ୍ତା ନାଇଁ କହ, ତମେ ହେନ୍ତା ନାଇଁ କହ ଦିଦି। କଲା କହ୍ନେଇ ଗୋ ବାବୁ, ଗୋପର କହ୍ନେଇ, ନୀଳ ମାଧଇ ଗୋ ବାବୁ, ଗୋପର କହ୍ନେଇ। ବାବୁ ଗୋ, ହଁ। ମୁଇଁ ଯେତେ କରି ବୁଝାଲି ତୁମର ମାଇକେ, ମୁଲେ ନାଇଁ ଯାଏ ବୋଇଲେ ପିଲା। ସତରେ ବୋଇଲେ କାଁ ଗୋ ଦିଦି? ହଏ। ମୁଇଁ ମରି ଯାସି ଦିଦି। ବା, ତୁମେ ଫେର ମରବ? ମରିଯିବି କଥା। ବା, ମୁଇଁ ଗଲା ମରି ଯାସି। ଏ ଶୁଣ, ମୁଇଁ ବଞ୍ଚି ନାଇଁ ପାରେ ଗୋ ଦିଦି। ହଁ। ବାବୁ ଗୋ, ହଁ, ହଁ। ତାଙ୍କୁ ନାଇଁ ବୋଇଲେ ତୁମର ମାଇ। ତାଙ୍କୁ ନାଇଁ ବୋଇଲେ ତୁମର ମାଇ ଗୋ ସୁନା। ହେ ଗୋପର କହ୍ନେଇ ଗୋ ବାବୁ, କଲା କହ୍ନେଇ। ହେ କଲା କହ୍ନେଇ ଗୋ ବାବୁ, ନୀଳ ମାଧଇ। ଆର୍ କାଁ ବୋଇଲେ ଗୋ ଦିଦି? ବାବୁ ଗୋ, ହଁ, ହଁ। ତୁମର ମାଇ ଆର୍ କାଁ ବୋଲିଛନ୍ ଜାନିଛ? ହଏ ଗୋ ମୋର୍ ସୁନା। ମାମୁ, କହିଦେବି? କହିମା? ବାବୁ ଗୋ, ହଁ, ହଁ। ତୁମର ମାମୁ ନାଇଁ ଚନ୍ଦ୍ରସେନା, ହଁ। ବା ନାଁଟା ସିନେ ଚନ୍ଦ୍ରସେନା ପାଇଛେ। ହଁ, ହଁ। ହେଲେ ଛଅଟା ବଖରାରେ 50ଟା ତାଲା ଲଗେଇ ଦେଇକିରି ଯାଇଛେ। ସେ 50ଟା ତାଲାର ଯଦି ଚାବି ଥୁଇଛ? ନାଇଁ ଥୁଇଛ? ରଖିଛ କାଏ? ହେ 50ଟା ତାଲାର ଚାବି ଧରିକିରି ଯିବ ବୋଇଲେ ଯାଇ ତୁମର ମାଇର ଘରକେ ପ୍ରେସ କରି ପାରବ। 50ଟା ତାଲା ବି ପକେଇ ଦେଇଛନ୍। ହେ! ଆର୍ ତୁମର ହେ ତାଲାକେ ଫଟା ମାରେ। ତୋର ଚାବି ନାଇଁ କାମ କଲା? ଇ ତାକରଟା ତ ମୂଲେ ନାଇଁ ହେଲା। ଯେ ଦିଦି ଗୋ। ରାଧା ବିନା କୃଷ୍ଣ ଅଧୁରା। ହଁ। ହେ ରାଧାକେ ଯଦି ତମେ ନାଇଁ ଆନିଦେଲ। ନାଇଁ ବୋଇଲେ। ହେ ରାଧାକେ ଯଦି ମୁଇଁ ନାଇଁ ପାଇମି, ଦିଦି, ମୁଇଁ କେନ୍ତା ପ୍ରକାରେ ବଞ୍ଚିକି ରହିପାରମି ବୋଲୁଛେଁ ମୋର ସୁନା? ମାମୁ, ତୁମେ ଟିକେ ବୁଝେଇ ବୁଝା ଦିଅ ଗୋ ପିଲାକେ। ହେ ଆହାରେ ମୋର ଭାବର ମନି। ମରି ଯିବି ରେ ପିଲା। ହେ ଆହାରେ ମୋର ଭାବର ମନି। ଆରେ ଗୁଲଗୁଲା। ହେ ଧନ କିଏ ନେଲା ତତେ ରେ ଯତନେ ତୁନି। ମାମୁ, ଇ ଚଷମା ଲଗାଅ। ହେ ଗୋ କିଏ ନେଲା ଧନରେ ହେ ଯତନେ ତୁନି। ଆହାରେ ମୋର, ଆହାରେ ମୋର ଭାବର ମନି। ଏ ବା, ଇଆଡ଼େ ଆସ ତ। ଇ ଚଷମା ବାଲା ଫର୍ଚା ତୁମର ଫୁଲ ଯାକ ତୁଲି ନେଇଗଲେ। ହେ। ଆହାରେ ମୋର ଭାବର ମନି, ଭାବର ମନି। ହେ, ଆହାରେ ମୋର ଭାବର ମନି। ଏ ଧନ କିଏ ଦେଲା ତତେ ରେ ଯତନେ ତୁନି। ଧନ କିଏ ନେଲା ସତେ ରେ ଯତନେ ତୁନି। ଆହାରେ ମୋର, ଆହାରେ ମୋର ଭାବର ମନି, ଭାବର ମନି। ବାବୁରେ, ଆଗୋ ରେ ମୋର ସରଗର ଶଶୀ। ଆରେ ମୋର ସରଗର ଶଶୀ। ହେ ତୋହର ବିନା ନି ଲାଗେ ଖୁସି ଗୋ, ନି ଲାଗେ ଖୁସି। ଏ ବା, ନାଇଁ କାନ୍ଦ ବା, ନାଇଁ କାନ୍ଦ। ତୋହର ବିନା ଧନ ମୁଇଁ ବଞ୍ଚି ନି ପାରନା। ବଞ୍ଚି ବି ନାଇଁ ପାର। ତୋହର ବିନା ଧନ ମୁଇଁ ବଞ୍ଚି ନି ପାରନା କି ରହି ନି ପାରନା। ଆଗୋ ଦୂତୀ, ଆରେ ଇଟା ଅଧମ ପିପିଲରେ ଲେଖିଛନ ଭାଲି। ଇଟା ଅଧମ ପିପିଲ କାଇଁ ଲେଖିଛନ ଭାଲି। ଆହାରେ ମୋର, ଆହାରେ ମୋର ଭାବର ମନି, ଭାବର ମନି। ଆହାରେ ମୋର ଗୋପର ଚାନ୍ଦ। ଏ ତୋହର ବିନା ଲାଗୁଛେ ଅନ୍ଧ, ଏ ତୋହର ବିନା ଲାଗୁଛେ ଅନ୍ଧ। ଏ ଆହାରେ ମୋର ଗୋପର ଚାନ୍ଦ। ଏ ତୋହର ବିନା ଲାଗୁଛେ ଅନ୍ଧ ଗୋ, ଲାଗୁଛେ ଅନ୍ଧ। ତୋହର ବିନା ଧନ ମୋହରା ଖାଇମି ଗୋ, ମୋହରା ଖାଇମି। ମାମୁ, ହଁ। ପୁଏ ପିଲା ମୋହରା ଖାଇମି ବୋଲେ ନା, କେନ୍ତା କରବା ଏଟା? ମୋହରା ନାଇଁ ଖାଇବୁ କି ବିଷ ନାଇଁ ଖାଇବୁ? ଦେଖ ଗୋ, ତୁମର ଗାଁ କେ ପିଲା କେନ୍ତା ନିଦା ବୁନ୍ଦା ଦିଆ। ତାର ବିନା ମୁଇଁ ମୋହରା ଖାଇମି ଗୋ, ମୋହରା ଖାଇମି। ଭାଇ, ଗାଁ କେ ମଧେଇ ଆଇଛି ପିଲା। ହେ ମୋର ରାଧା ମାଇ କବେ ମରୁଛେ ଭାଲି। ଏ ହେ ମୋର ଚୁନି ରାଧା କବେ ମରୁଛେ ଭାଲି। ଆହାରେ ମୋର, ଆହାରେ ମୋର ଭାବର ମନି। ଏ ଧନ କିଏ ନେଲା ତତେ ରେ ଯତନେ ତୁନି। ଧନରେ କିଏ ନେଲା ତତେ ରେ ଯତନେ ତୁନି। ଆହାରେ ମୋର, ଆହାରେ ମୋର ଭାବର ମନି, ଭାବର ମନି। ହଇ କି ଦୂତୀ ସଜନୀ? ହଁ, ହଁ। ଆରେ କେନ୍ତା କରମି, ମୋର୍ ମନଟା ବାବିଛ ଲାଗି ଯାଉଛେ। କାଁ ବୁଦ୍ଧି କରମି? କେନ୍ ବାଟ ଦେଇ ଯିବି ସୁନା, ମତେ ଚାରିଦିକେ ଅନ୍ଧାର ଲାଗି ଯାଉଛେ ଗୋ। ବାବୁ ଗୋ। ହଁ, ହଁ। ନିଜର କାମ ନିଜେ କର। ମାମୁ, ହଁ। ଆର୍ ଆମରଟା ଆମେ କର୍ମା। ସତେ କେଁ? ହଁ। ଆମକେ ତ ନାଇଁ ବଏଲେ ପିଲାର, କାଁ କର୍ମା ଗୋ ଆମେ? ହେନ୍ତା କେଁ? ହଁ, ହଁ। ଠିକ୍ ଅଛେ ମୋର୍ ସୁନା। ବାବୁ ଗୋ। ହଁ। ଗଲା ବେଲେ ଉଲଗିଟେ ହଉଛେ ଗୋ ପିଲା। ଏ ଥ। ସବୁବେଳେ ଡାକି ଦେଲେ ଆସୁଥିବ ମୋର୍ ସୁନା। ବାଏ ବାଏ। ବିପଦ ଟାଇମରେ ଟିକେ ସବୁବେଳେ ଆସବାକେ ପଡବା। ବାବରେ, ତାହେଲେ ଯିବାକେ ପଡବା। ଆଗୋ ଦୂତୀ, ଠିକ୍ ଅଛେ, ତମେ ଯାଅ ସୁନା। ତାହେଲେ ଆମର କାମ ଆମେ ନିଜେ କରବାକେ ପଡବା। ହଏ ଗୋ ପିଲା। ବାବରେ, ତେଣୁ କହେସନ୍ ନିଜର ବୁଦ୍ଧି ଠାକୁର।